ອັນນີ້ຄືຜັກອີຫຸມທຸກຄົນ ໄດ້ມາສົດໆເນາະ ຈາກຕົ້ນ. ເຮົາກໍໄປຂຶ້ນມາເມື່ອຄ່ຳນີ້ພີ່ນ້ອງ. ຊິມາເລືອກແລ້ວກະໜຶ້ງເນາະ. ສະບາຍດີ ສະບາຍດີ ສະບາຍດີເບິດສູ່ຜູ້ສູ່ຄົນ ສະບາຍດີຕອນແລງໆ. ໄຟດັບເບິດມື້ພີ່ນ້ອງເອີຍ ໄຟເຂົາກໍມາ. ມື້ນີ້ກໍພໍດີວ່າຢຸດງານ ບໍ່ໄດ້ໄປເຮັດງານ ເນື່ອງຈາກວ່າໄຟດັບ ກໍເລີຍຢຸດໜຶ່ງມື້. ກຳລັງຕຽມອາຫານການກິນຕອນແລງໆ ພີ່ນ້ອງ. ອັນນີ້ກໍເປັນໝາກຂ້າວໂພດເນາະ ຊື້ເຂົ້າມາ. ຊື້ເທົ່າໃດ? 40 ບາດບໍ? ເຈົ້າມາເທົ່າໃດ? ເທົ່າໃດຊະ? 40 ເຂົາວ່າ. ເອີ ເທົ່າໃດລາວສັ່ງໃຫ້ ສະຫວັນສັ່ງໃຫ້ນຳໝູ່ລາວ. ຊ່ວງນີ້ມັນເປັນລະດູໃບໄມ້ປົ່ງພີ່ນ້ອງ ຜັກມັນກໍເລີຍປົ່ງຫຼາຍເນາະ. ແຕ່ວ່າຜັກອັນນີ້ບາງຕົ້ນ ຜັກນານາຊະນິດມັນກໍເລີຍຫຼາຍ ເປັນພວກຜັກກະໂດນ ຜັກຕິ່ວ. ຍາມນີ້ຄືບໍ່ອຶດເລີຍ ແຕ່ຜັກອັນນີ້ຄົນນິຍົມກິນເນາະ. ອີແມ່ຊື້ ເປັນຜັກອີຫຸມ 40 ບາດນະ ຜັກອີຫຸມບ້ານ ອີຫຸມປ່າ. ມັນກໍຢູ່ນຳກັນແຕ່ວ່າ ແມ່ນເນາະ. ອັນນີ້ຜັກອີຫຸມປ່າ ອີຫຸມບ້ານກໍຕ່າງຫາກ ຕ່າງຫາກ ຕົວມັນເປັນໝາກຍາວໆນັ້ນເອງ. ແຕ່ວ່າແຖວເຂດເຮົານະບໍ່ອຶດທຸກຄົນເລີຍ ຫຼາຍ. ງາມ ແຕ່ວ່າມັນກໍເປັນບາງຕົ້ນ ແຕ່ບາງຕົ້ນ ແມ່ນ ມັນກໍບໍ່ແຊບ. ແຕ່ວ່າມັນຊິບາງຕົ້ນກໍຂົມ ກິນບໍ່ໄດ້ ຄືກັນກັບຜັກອັນສະເດົາຫັ້ນແຫຼະ. ມັນຂົມໆ ແຕ່ວ່າຄົນນິຍົມກິນບ້ານເຮົາເນາະ ເປັນຜັກທຳມະຊາດ ພືດທຳມະຊາດ. ຢູ່ໃນເມືອງນະແພງ. ກຳລັງຄ້າງໝໍ້ ນີ້ທຸກຄົນ ທີເດັດມັນຢູ່ພີ້. ທີເດັດກໍຄື ອັນນີ້ປີ້ງກະປອມພີ່ນ້ອງ ໄປຍິງຫວ່າງທ່ຽງນີ້ ໄດ້ກະປອມ 13 14 ໂຕ ກຳລັງປີ້ງ ຊິມາກ້ອຍກິນກັບອັນໜຶ້ງຜັກອີຫຸມນີ້ແຫຼະ. ອີແມ່ກຳລັງປີ້ງຢູ່ເນາະ. ສະບາຍດີພີ່ນ້ອງ ກ້ອຍກະປອມຍາມແລງ. ແນວກິນທຳມະຊາດກວ່າຊິໄດ້ມາກິນບໍ່ແມ່ນຂອງງ່າຍເດ້ ແນວກິນບ້ານເຮົາເນາະ. ເລືອກ ແຕ່ວ່າຕົ້ນນີ້ນະ ຄົນໄປເອົາມາກິນຫຼາຍຢູ່ ໜ້າຊິບໍ່ຫືນປານໃດ ເພາະວ່າຫຍ້ຳເບິ່ງກະຮູ້. ຊິມເບິ່ງ. ແມ່ນ. ແຕ່ເຮີ້ຍ ມັນຊິຂົມຈິວໆ. ແມ່ນ ຄົນໄປເອົາຫຼາຍເດ້ ເຂົາຕັດລົງ ເຂົາຫານລົງ. ອັນນີ້ນະ ຄັນລ້າງນ້ຳແລ້ວມັນຫຶນ. ອັນນີ້ເອົາມາບໍ່ໄດ້ລ້າງເດ້ທຸກຄົນ ເອົາມາກໍຄືເລືອກແລ້ວກໍໜຶ້ງໂລດເນາະ. ມັນກ່ຽວກັນຫຍັງ? ດຽວມື້ໜ້າຊິພາໄປປີນເອົາຢູ່ຕົ້ນມັນ ມັນຂອງກະປົງ. ຄົນເຂົາເຈົ້າກໍເລີຍເລີ່ມຮູ້ຈັກ ແຕ່ວ່າຜູ້ໃດກິນເຂົາເຈົ້າກໍຈື່ເດ້. ຊ່ວງນີ້ຜັກຕິ່ວ ຜັກອັນນີ້ກຳລັງປົ່ງເນາະ. ແມ່ນ ໃບໄມ້ ວ່າຕົ້ນ ຜັກປ່າ ຕົ້ນໃດມັນແຊບຫັ້ນນະ. ຖ້າຕົ້ນໃດອັນເຮົາໄປແລ້ວບໍ່ມີຮອຍຫານ ບໍ່ມີຮອຍຂຶ້ນເລີຍ ບໍ່ຈຳເປັນຕ້ອງໄປເອົາກໍໄດ້ພີ່ນ້ອງ. ຄືກັບທາງອອກນາ. ແມ່ນ ກິນບໍ່ໄດ້. ມັນງົວ. ຄົນເຮົານີ້ກໍບໍ່ໄດ້ຕ່າງຫຍັງກັບພວກແມງຂະນູນດອກ ພວກແມງຂະນູນ ພວກສັດດອກ. ແມງຂີ້ໄຮເນາະ ປີນີ້ບໍ່ເຫັນແມງຂີ້ໄຮ. ພວກແມງຂະນູນນີ້ກໍຄັນກົກໃດມັນແຊບມັນກິນ. ເລືອກແລ້ວກໍຊິໄປໜຶ້ງກິນກັບກ້ອຍກະປອມ. ກ້ອຍກະປອມ. ກະປອມນີ້ຜັດຕັ້ງແຕ່ຕົກມາເດືອນ 4 ນີ້ໄດ້ກິນຫຼາຍເທື່ອແລ້ວເນາະ ສອງສາມເທື່ອແລ້ວ. ຄັນຊື້ເຂົານະແພງ ເດືອນ 4 ບໍ່ ເດືອນ 4 ລາວ. ເປັນເດືອນ 2. ຊື້ເຂົານະໜ້ອຍດຽວໜຶ່ງ 100 ບາດ ກໍບໍ່ໄດ້ຫຼາຍປານໃດດອກ. ເຂົາເຈົ້າຂາຍນະ 11 12 ໂຕນະ ຊ່ຳຂ້ອຍເອົາມານີ້ນະ 100 ບາດພຸ້ນເດ້. 100 ບາດຈັກໄດ້ຫຼືບໍ່? ຄັນໂຕນີ້ມີແຕ່ໂຕນ້ອຍໆ ແລະ ປອງຜູ້ແດງ. 100 ບາດ ຂ້ອຍຈັກໂຕບັກໃຫຍ່ເລີຍ. ແຕ່ວ່າອັນນີ້ນະໄປຜູ້ດຽວພີ່ນ້ອງ ຊວນໃຜໄປນຳເຂົາກໍບໍ່ໄປ. ແຕ່ວ່າມື້ນີ້ບັນຍາກາດມັນເປັນລົມໆເນາະ ກໍເລີຍບໍ່ໄດ້ຖ່າຍຄລິບ. ໄຟດັບເບິດມື້ມື້ນີ້ ເລາະແຖວໃກ້ ໄຟກໍດັບ ພວກກໍມາຫວ່າງ 5 ໂມງ. ນີ້ທຸກຄົນ ເອົາໄປໜຶ້ງບັດ ກັບເຂົ້າແລງ ເມນູບ້ານໆ. ມັນໄຂ່ແລ້ວ ຍັງແລ້ວ ໄປເກັບເອົາ ຫຼັງສົງການພຸ້ນ ຕົວປອມໄຂ່. ໄປເກັບຜັກກ່ອນ. ເຮັດແນວໃດນີ້ ກ້ອຍບໍ? ກ້ອຍກິນ ໝົກກິນຄືຈະໝົກກ່ອນ ບາງອັນນີ້ເລີຍ. ຄັນໄດ້ຫຼາຍໆນະ ຄັນໄດ້ຫຼາຍໆນະ ຈ້ຳແຊບເລີຍ. ເອົ້າ ບໍ່ເຄີຍກິນຕິ? ກະປີ້ງແຫບໆເລີຍ ເຮົາກໍມາທຸບເຮັດແຈ່ວຫົວຜັກ. ອັນນີ້ຄືເລືອກເອົາໄສ້ມັນ ເອົາຂີ້ມັນອອກພີ່ນ້ອງ ຕົວທີ່ມັນຂົມມັນກິນບໍ່ໄດ້. 10 ກວ່າໂຕນີ້ກໍຊິໄດ້ຫຼາຍຢູ່ ເພາະວ່າມີຮູບມັນຢູ່ ດຽວບໍ່ແປັບຊິເອົາຂຶ້ນຮູບໜ້າປົກມັນ ຖ່າຍໄວ້ຢູ່ຕອນໄດ້ມານະ ແຕ່ວ່າບໍ່ໄດ້ຖ່າຍຄລິບລົງຊື່ໆ. ນີ້ຄືຂັ້ນຕອນສັບທຸກຄົນ ປີ້ງສຸກແລ້ວກໍມາສັບໃຫ້ມັນເປັນຕອນນ້ອຍໆເນາະ. ມັນປີ້ງແຫ້ງຫຼາຍ ມັນກໍແນວນີ້ຢູ່ແລ້ວ ມັນກໍພົງຢູ່ແລ້ວ. ແຕ່ວ່າໄປລອບນີ້ແຫຼະ ໄດ້ກະປອມກາເປັນໂຕໃຫຍ່ ແຕ່ລອບຫວ່າງຫັ້ນ ລອບແລກຕອນໄປຫວ່າງຫັ້ນນະ ມີໂຕນ້ອຍ ລູກມັນນະ ມັນກໍຍັງ ໂອ້ ຄົນຫາຊິວະ. ອັນນີ້ນະ ຊວນກັນໄປຊວນກັນມາຢູ່ ແລ້ວໃຜມານກໍໄດ້ ຖ້າຄົນໄປກ່ອນ. ເຮົາກໍແຍກກໍຄືກັນເນາະ ແຊບກວ່າແຍກບໍ່ຈັກ ແຊບກວ່າແລ້ວ ແຍກມັນຊິ ມັນຂົມ ມັນເນື້ອມັນຊິແຫຼວເດ້ ປີ້ງມັນບໍ່ກອບ ແຕ່ວ່າເນື້ອມັນຊິຫຼາຍກວ່າກະປອມຢູ່. ແຕ່ກະປອມມັນເປັນແນວກິນ ແຖວເຂດໄທນະກິນບໍ່ໄດ້ພີ່ນ້ອງ ມັນເປັນສັດສະຫງວນແລ້ວ ໄດ້ແຕ່ຢູ່ບ້ານເຮົາ. ບ້ານເຮົານີ້ ເຂົາຂີ່ລົດ ຖືບັງຄ້ອງ ຖືໝາກກຸນໄລ່ຫຼັງກັນໄປ ມື້ນີ້ກໍເຫັນຫຼາຍຄົນ ຜູ້ໄດ້ຜູ້ບໍ່ໄດ້. ຄັນໄປຫຼາຍຄົນນະບໍ່ໄດ້ ຄັນໄປຫາອັນນີ້ນະແມ່ນ ຕ້ອງໄປສອງຄົນ ແຕ່ບໍ່ແປັບໄປ ບໍ່ເຄີຍໄປຫຼາຍ ໄປແຕ່ສອງຄົນ ຄັນໄປຫຼາຍຄົນແມ່ນບໍ່ໄປນຳ. ມັນໄດ້ແຕ່ເອົາມາກິນນັ້ນແຫຼະ ມັນບໍ່ໄດ້ເອົາມາກິນຢູ່ເຮືອນເດ້. ແຕ່ຄລິບຕົວປີກ່ອນໆນະ ຕອນຂີ່ລົດໄຖໄປນະ ຄລິບນັ້ນຍັງແຕກແສນວິວເສີຍພີ່ນ້ອງ. ແຕ່ວ່າຄລິບຫາກະປອມປີນີ້ບໍ່ທັນໄດ້ ພໍດີແລ້ວງານລອບໜ້າ. ນີ້ສ່ວນປະກອບ ອັນນີ້ຄືຫອມບົ່ວ ຫອມເສີມ ແລ້ວກໍໃບຜັກຫອມເສີມໃສ່ນຳເນາະ. ເຂົາຂາຍແຖວໃນເມືອງນະ ແຖວຕະຫຼາດປາກຊ່ອງນະ ສາມສີ່ໂຕນະ 20 ພັນ 30 ພັນພຸ້ນເດ້ພີ່ນ້ອງ. 20 ພັນນະບໍ່ໄດ້ນະ ສະເໝີ ຄູ່ມື້ນີ້ຄັນ 50 ຮ້ອຍລະ 50 ເນາະ ຕີເປັນເງິນໄທກໍ 70-80 ບາດລະ. ແຕ່ພວກເຂົາເຈົ້າໄປຍ່າງມາຂາຍນະ ກະປອມຕົວນີ້ນ້ອຍເນາະ ລູກມັນເລີຍເນາະ 13 14 ໂຕ ເຂົາຂາຍ 100 ບາດພຸ້ນເດ້. ກໍຄືກັນກັບກົບຂຽດນະ. ນີ້ທຸກຄົນ ສັບມາເນື້ອມັນກໍຊິໄດ້ປະມານນີ້ເນາະ. ແຕ່ບາງຄົນກໍຊິວ່າແບບວ່າກິ່ນອີ່ຫຍັງມັນ ກໍກິ່ນແບບນີ້ແຫຼະ ສັບມຸ່ນໆເນາະ ກິນເບິດທັງໂຕ. ແມ່ນ ແຕ່ວ່າເຮົາຕ້ອງເອົາເກັດ ເອົາພວກໄສ້ມັນອອກ ພວກຂີ້ມັນອອກ ເອົາໝາກມ່ວງມາຂູດ. 12 13 ໂຕກໍບໍ່ໄດ້ແມ່ນໜ້ອຍເດ້ພີ່ນ້ອງ ສັບແລ້ວກໍເກືອບເຕັມຖ້ວຍຢູ່ເດ້. ວ່າຮອບນີ້ນະ ຖືໄດ້ໂຕໃຫຍ່ແຮງ ໄດ້ແຕ່ກະປອມກາ ປອມຄໍແດງເຈັດໂຕ. ມັນຫັນເປັນ 20 ບໍ່ ໄດ້ແບບນີ້. ມັນຫັນເປັນ 20 ນະ ນ້ອຍໆ ມັນອັນນັ້ນ ໂຕນ້ອຍ ໂຕນ້ອຍ. ແຕ່ວ່າປີນີ້ນະ ເຫັນຫຼາຍກວ່າປີແລ້ວຢູ່ ເພາະວ່າມັນຝົນມາໄວ. ແມ່ນນ້ອຍໆ. ອັນນີ້ຄືໜຶ້ງຜັກອີຫຸ່ມພີ່ນ້ອງ ນີ້ ວ້າວ ວ້າວ ທຸກຄົນ ສຸກແລ້ວ. ຫອມອີ່ຫຼີ ໄດ້ກິ່ນມັນນະ. ອັນນີ້ຄືໜຶ້ງສົດໆ ພີ່ນ້ອງ ສຸກແລ້ວເນາະ ພໍດີກະປອມເຮົາກະສຸກເບິດແລ້ວ ກຳລັງຊິກ້ອຍພີ່ນ້ອງ. ນີ້ ນີ້ທຸກຄົນ ອັນນີ້ຄືເນື້ອກະປອມເນາະ ສັບແລ້ວ ກະຊິໄດ້ອອກມາປະມານນີ້ ກະຖືວ່າຫຼາຍຢູ່. ນີ້ ອັນນີ້ເປັນນ້ຳປາແດກທຸກຄົນ ເຮົາກະຊິມາຕົ້ມໃຫ້ມັນຫອມໆ ຈັກໜ່ອຍເນາະ ດັບຄາວ. ຖ້າໃສ່ເປັນປາແດກດິບມັນກະຊິໄດ້ກິ່ນປາແດກ. ນີ້ທຸກຄົນ ຂັ້ນຕອນແລກກະຄືໃສ່ນ້ຳປາແດກລົງໄປເນາະ. ຕາມດ້ວຍຫອມ ຫອມເສີມກັບຫົວຫອມບົ່ວ. ນີ້ ຕາມດ້ວຍເຂົ້າຂົ້ວ ໃສ່ເຂົ້າຂົ້ວແລ້ວກໍໃສ່ພິກ ມັນຊິຫອມເຂົ້າກັນເນາະ. ເຂົ້າຂົ້ວນີ້ຂາດບໍ່ໄດ້ເລີຍແຫຼະ. ບໍ່ເຜັດດອກ. ໂຕຂາດບໍ່ໄດ້ສຸດ ຜົງນົວ ນີ້ ໃສ່ຫຼາຍປະ? ແລ້ວແຕ່ ຫຼາຍກໍແຊບຫຼາຍ. ຕາມໃຈຜູ້ເຮັດ ແຕ່ວ່າຂາດບໍ່ໄດ້ເລີຍແຫຼະ. ຖ້າຂາດໂຕນີ້ແມ່ນບໍ່ແຊບພີ່ນ້ອງ. ເປັນຕາແຊບບໍ່ທຸກຄົນ? ຊິສົມໝາກມ່ວງ. ຖ້າເຄື່ອງຄົບມັນກະຊິແຊບເນາະ. ມັນກິນໄດ້ແຕ່ຍາມນີ້ເທົ່ານັ້ນ ກະປອມນີ້ ໜ້າຝົນຄືກິນບໍ່ໄດ້. ພ້ອມເສີບແລ້ວພີ່ນ້ອງ. ອັນນີ້ເປັນຜັກກະໂດນນ້ຳເນາະ ໜຶ້ງຜັກອີຫຸ່ມ ແລ້ວກະກ້ອຍກະປອມ. ມາທຸກຄົນ ກິນເຂົ້າແລງນຳກັນ. ມາ ມາທຸກຄົນ ແລ້ວແລ້ວພີ່ນ້ອງ ພ້ອມເສີບ. ຊື້ມື້ນັ້ນກໍຊ່ຳນີ້ນະແມ່. ຄັນມັນໃບໃຫຍ່ບໍ່ຄົມ ມັນໃບນ້ອຍມັນຄົມ ມັນ ມັນມີຫຼາຍຕົ້ນເດ້ລະບາດ. ເຂົາໄປເອົາມາຂາຍ. ໄດ້ກິນຢູ່ຊ່ວງນີ້ນະ ມັນແກ່ໄປແລ້ວ. ກະປອມກະໄດ້ກິນແຕ່ຊ່ວງນີ້ກະ ໂອ້ ກິນແຕ່ນີ້ 5 ເດືອນ 6 ແລ້ວນີ້ ຝົນຕົກເລີຍ ກິນໄດ້. ຊີ້ນອ່ອນນຳບໍ່ເທື່ອ. ເຫຼືອຫຼາຍ. ແຕ່ວ່າມັນກໍຊິເອົາໄປ. ເລື່ອງອະໄລພໍໄດ້. ສຽງ. ຕ້ອງໜັກ ຕຳເກືອຕ້ອງໜັກກິນເບິດ. ຕິດຂ້າວ. ແຕ່ກໍບໍ່ເຜັດ ອັນນີ້ມັນບໍ່ເຜັດເນາະ ມັນບໍ່ເຜັດ. ຈັກເລີຍ ຈະລອງມາເດີ ເຜັດມັນບໍ່ປຸກເນາະ. ເຜັດ ມັນເປັນເກືອ ມັນກໍປຸງໆ. ເຮົາຊື້ມາໄວ້ປາກຊ່ອງຫັ້ນ ບໍ່ເຜັດ. ອັນນັ້ນແບບມັນຈານປູກ. ເຜັດ ເຜັດເນາະ ໃສ່ນິດດຽວ. ບໍ່ເຄີຍທຳມາ. ແຊບຢູ່ ແຊບ. ຢາກສົມເລື່ອງໝູກະທະ. ໝູກະທະມັນຊິສົມ ມັນຊິເຂົ້າກັນ. ແຕ່ເປັນຂີ້ມ່ອນ ເກັບມາ ໃສ່ໃບຜັກຊີອ່ອນ ແລ້ວກໍຊອຍມົນໆ. ຜັກຊີແລ້ວກໍມັນກົງ ແຄ່ເປັນດອກມັນນັ້ນໄດ້ຢູ່ ໄດ້. ມາຮອດນີ້ເວລາມັນໄລ່ແລ້ວພີ່ນ້ອງ ຊິໄດ້ຂໍຈົບຄລິບໄວ້ສ່ຳນີ້ເນາະທຸກຄົນ. ຂອບໃຈທຸກກຳລັງໃຈພີ່ນ້ອງ. ໄປແລ້ວ ພົບກັນຄລິບໜ້າ. ສະບາຍດີ.